ከፎ ህሌኩም ሓይሳም ሙተቀብላትና ዲብ እሊ ናይ ዮም በርናምጅ ህድግ ሙናድለት በኪታ ዑስማን ምስለ ለወዴናሁ ህድግ እግል ህሌቱ። አዜ አወል ምን ተጃርባ እግል ነአንብቱ፣ ከፎ ዐቤት ወኩለ ለመደት ከፎ ሐልፈታ ወዲብለ ደረጀት ባጽሐተ ለህሌት ከፎ ክምሰል ባጽሐት እግል ንህደግ ባካቱ። ከሰልም እብ ስሜትኩም ዲብ ለሐምዳ ዮም ለሀለ እግልና በርናምጅ እግላ ፋትሓም ህሌና። ከፎ ህሌኪ በኪታ? አልሐምዱሊላህ፣ አልሐምዱሊላህ፣ ግሩም ህሌኮ። አይዋ፣ አዜ ሚቱ ሙናድለት እንቲ፣ ለአዳም ለሸዐብ እግል ለአምሮ እንዴ እቤ ቱ እብሉ ለህሌኮ። አይዋ። ሐያት ታሪክ ላዝም ቱ። አይዋ። እለ አዜ ባጽሐታ ለህሌከ ደረጀት ከፎ ባጽሐኪያ እግል ኒበል ገአነ ምን ገብእ፣ ምን ብዳየት እሺ ዐልኪ፣ አያ ትወለድኪ፣ ከፎ ዐቤኪ፣ ወንዳል ከፎ ተሓበርኪ፣ ወአልምህም ግራ ንዳልመ ብዙሕ መሻክል ስዱፍና ሰበት ሀለ፣ ምን ሻረክኪ ዲቡ ለልብል ሀለ እናነ፣ ሰበት እሊ እንዳ ሐብኪ ሚ ስሙ እግል ትሽርሒ እግልዬ። ሰኒ። አይዋ፣ አና ሙቃትለት ቀደምላ ምን ስሙ ዲብ እሸ ወለድኮ፣ ዲብ ባጽዕ ወለድኮ፣ ወምኑ ዲብ ንዳል ጌስነ ማለት ቱ፣ ምስል ዐጄ እምዬ ወዲብ ደብዓት፣ እምዬ ዲብ ደብዓት ዐለት፣ ወአነ ከአኒ ዲብላ ናይ ዕባያት ለዐለ ዲቡ፣ ዲብላ ናይ መድረሰት ሰውረት ዲቡ ዐልና። ምኑ ዲብ እንዳ ዕጥቅን ስንቅን ዲቡ ወዘዐና ምን መድረሰት ማለት ቱ። ዲቡ ከማን ብዙሕ ወዴኮ። ምኑ ዲብ ንዳል ዳርጋ ዲብ እንዳ ዕጥቅን ስንቅን ዐቤና ንብል ንሕና። ምኑ ዲብ ሰራዊት በርጌድ 44 ዲበ ወዘዕኮ። አስክ እሊ ናይ ገጻት ልግባእ ወእሊ ኩሉ ናይ ሰሜናዊ ሳሕል ዲበ ዐልኮ 44 ብርጌድ። ድሓር ዲብ ክፍለ ሰራዊት ሕጭር ሕጭር እንዳ አበልኮ አይዋ፣ ደሓን። እሊ ኡደዮቱ። አይዋ። አዜ ምኑ ዲብ ሰራዊት እንደሌና ዲብ ፍንጌ ሽወያ ናይ ሕማም ክምሰል ወዴኮ ከአኒ ዲብ ጀማሂር ወዘዕኮ፣ ዲብ ምዕራብ ዐልኮ ማለቱ። ምኑ እሊ ተሕሪር ዲብ ምዕራብ እንደሌና፣ አቡና ዲብ እብሊ 13 ለአክር መደት ለወያኔ ለገዐዘው ምና ዲቡ ናይ አክር ሐርብ ናይ ክፍሊታት ወዲቡ ለዐና፣ ኩልና ዲብ ሐርብ ዐና ማለት ቱ። ምን ዲብ ጀማሂር እንደሌኮ ቱ እሊ። ምኑ ዲብላ ተሰነይ ደዋሒ፣ ተሰነይ ፋንኮ ገርሰት አለቡ 13 ዲበ ደዋሒ ናይ ወረዳ እንደጋእኮ ዲቡ ናይ አዋልድ አንሳት ወናይ ጀማሂር ዲብ ኩሉ እንሸቂ ዐልና ማለት ቱ። ምኑ አይቱ ሽወያ ናይ ውላድ ነገር ለሐርብ ከምሰል አንተሃ ወኩሉ ዐድ ሰላም ከምሰል ገአት ዲብ ናይ ውላድ ዕምስና ጸብጥ ወቡዬ ዲብ አስመራ እመጽእ ማለት ቱ። ሰነት ከም ጀማሂር ትብል አለ? እሊ ለሐቆ ተሕሪር ሲ ሱስ ወርሕ እንወዴ። ገብአ፣ ያ። አይዋ። ገብእ ዲብ አስመራ ንመጽእ። ዲብ አስመራ መጽእ ወዕምስና ሰበት ዐለ እግልዬ ዲብ ጀማሂር እግል አቅብል ይሐዜኮኒ ወአጀኒቼ እግል ውለድ ሰበት ሐዜኮ አቡዬ ትም እብል ማለት ቱ። ትም በህለት እንደሌኮ እምዬ ትመጸኒ፣ እምዬ ከአኒ ምና አዴታት ናይ እንዳ ህዝቢታ ወሕቼ ከማን ሙቃትለታ፣ ሑዬ ህላል ሐጂ ሙዱይ ልብልዎ፣ እግል ሐጂ ሙዱይ ህዲት ዐለት እምዬ። አዜ ዲብ እሊ ምስልዬ ዲብ አስመረ ገብኦ። አስመረ እንደ ገአው ከአኒ ንሕና እምባትከላ ተ ዐድና። እምባትከላ ዲቡ ከርያ እምዬ ወቤታ ዲቡ ከምነ ጊድጊዳ ገለ አምሐረ ዋድያማ ሰበት ዐለው ለቤት እግሉ እንደ አሰናኔና ዲብ እምባትከላ፣ ምስል እምዬ ሽወያ ገብእ ለአጀኒቼ ከአኒ እግሎም ዓቤ ቤልኮ ወቡዬ ዲብላ ዝሩፍ ናይላ እድንያ ዲበ አቴ። ዲባ እንደ አቴ ሕኩመትና ከአኒ እሊ ናይ መጣየሲ፣ ናይ ቀደምላ ናይ መጣየሲ፣ እሊ ናይ መንስሙ ለሀይቡናት ለዐለው ዐላ ናይ ጅኑድ እግሉ 10,000 ድዩ ወላ ኣዘ እኳ ይዘከሮን። ኣይዋ፣ ናይ ስራሕ ኣይኮኒን። እሊ መማቅርቲ ልበሃል። እቱ ውህሉ ለዓላ እግልና ሰበት ይጣየስ ኮኒ። እግሉ ሃይቡና ወገለ ገለ ዝሩፍና መቸም ዲበ እዋን ለሀይ እግል እምየ ሽወያ ዐራታት ልግባእ፣ ገለ መለ ልግባእ፣ እግላ መንበሮ ለገብእ እግሉ ወዴና እግላ ወሐያትና አብሎሃ እዋን ተአንብት ማለት ቱ። ምን ንዳል እንደ መጽአት እምየ ከማን ዛቱ ለልትነሳእ ኢነስአትኒ፣ ግን ደሐንታ እምየ። ኣይቱ ክልኢትና እንደ ገአና አብያትና ሸቄና ወዲብ መንበሮ ወለቼ ጽበጥ እግልየ ወአና እግል እሽቄቱ እብላ። ከሜሁ እንደ ሀሌና እምየ ለወለቼ ጸብጥ እግልየ ወምን እንሰር ከማን ብእሼላ ጅንዲቱ መሐመድ ያዕቆብ ልብልዎ ዲብ አስመራ ዲብሎም ሚኒስትሪ ዕዮ ሰብኣዊ ድሕነት ቱ። አጀኒቼ ለሐተ ወጀ ምስሉ ወለ ሐተ ወለቼ ከኣኒ ምስል እምየ እንደ ሐደግክዋ ጋሕቴላይ እከሬ። ጋሕቴላይ እንደ እከሬ እንደሌኮ ቃይቱ ለዝሩፍ ሰዓብ ከምሰልቱ ሰበት አመርኮ እንደ ይጣየስ እንደሌኮ እስከስ እግል መነባብሮና ለገብእ እንደ ይትሕሰብ እምየ እንደ ቤልኮ እግለ አጀኒት አና አብያት እግል እካረ እንደ ቤልኮ ሻሂ እሸቄ ወይ ገለ እሸቄ እንደ ቤልኮ ዲብላ መጸኮ ዲብላ ጋሕቴላይ አቡየ ዐላ እግልየ እንሰር እግሉ እረክብ ወአታጋግዮ። ደሐን አብሽርኩም አሰናይ ደሐን መጼክን። አብሽርኩም ብዙሕ ብኩም። አበይቼ ዲብሊ ዓይለት ግምሆት ማይታም ቶም። ማለትሲ ዐለውኒ ዲብሊ አቡየ ዲብሊ ተሐረዳ ወአቡየ ማይት ቱ። አዘ ንሕና አሌና እግልኩን አብሽርክን እንደ ቤለው እላ አርድየት አዘ ለሀሌኮ ዲባ እግላ ሃይበና እግል አዋልድ ዐድ ኩርድ እንደ ቤላ እግልና ሃይበ ማለት ለአርድየት ሰበት ዐድና ነዳ። ዓይለት ግምሆት ተባለ። ወዲብ እሊ እንደ ሀሌና ለቤት ወዲ ማኢል ጀማዐቱ ጨፈቃ እንደ ወደው ክልኤ ቤት ሸቁ እግልየ ዲብለ አካነት ወደው እግልየ ወአነ ከማን ምስሎም እሊ ወዴኮ አይቱ ሞራል ሀበውኒ ወእግል እሊ አብያት ለበኔክዎ እብ ጭቃ ነብር ዐለ። ለአስረካ ትነብር ዐለት። ወአነ ዲብ እሊ ቴለል እንደ ሀሌኮ እሊ ናይ ምጥያስ ክኒ ፕሮግራም ሀላ እግልና በኺታ ልብለኒ። ቤት ሻሂ ቲበሊ ወገለይ ቲበሊ ከምኒላ ናይ አዋልድ አንሳት ልግባእ ወላ ገዳይም ጅኑድ ሰበት እንትን ዲብ እሊ ሕርሻ እግል ትእተያ ሀላ እግልክን ቤሌኒ ግሩም። አና ወሰዕዲ ወበኺታ ወሐቴ ሌት ከማን ኤርሳልም ልብልዋ ኩልና ዲብለ ጋሕቴላይ ከምሰላ ለሐዝያ ለዐልኮ ዲብ ጋሕቴላይ ንከሬ። ጋሕቴላይ እንደ ከሬና ከአኒ ሰለስ ሰነት ገዳይም ጅኑድ ንሕና ሰለስ ሰነት ዲብለ ሕርሻ። ምን ሕርሻ አይቱ ደሐን አና ዲብ ሕርሻ ዝምባ ወዲብ ነፍሼ እንደ ተአማመንኮ ርኤካ ሌከ እሽቄ እንደ ሸቄኮ እግል እርከብ ከምሰልቱ ሰበት አምር እግል ዓይለቼ ምና ለዐለያ ወለዐል ወዴክዎም እግል አስእለካ። መንበሮ ናይ እምዬ ምን እንዳ ህዝቢ ሰበት መጽኤት እግል አስእለካ። አባ ሰላዲ ለአረክቦ ለዐልኮ ርኤካ ሌከ እግል አስእለካ። ለመንበሮና ደሐን እንደ ትገብእ ጌሰት። ሕርሻ እሎም እንዳ ምጥያስ ሰላዲ ዋድያም ግናቶም ዲብ እሊ ክልኤ ሰነት ሀይቡነ ዐለው። ለሕኩመት ስትሀይበነ ዐለት። እበ ለሀይቡኒ ግን ብላ ለቤልኮካ ለአብያት ጨፈቃ ሸቄኮ ወብሊ ከአኒ እግል እምዬ ሳዕድ ዐልኮ። ክልኤ ቤት ናይ እምዬ ኖሼ ሸቄክዎ። ዲብለ እዋን ለሀይ ገለ ገለ መሳዐደት ከአኒ ምን አዳም ረከብና ወቦና አይቱ ጋሕቴላይ አና እሊ ሕርሻ ዲቡ እንደ ገአኮ ብዙሕ መደት እግል አስእለካ ዲብ ወላ ናይ አዳም እንደ ነሰእኮ አና እሸቄ ለአምሩነ ሀለው እግል አስእለካ። ናቼ እንደ አልማዕኮስ ናይላ መስንየቼ ለካልኣይ ትርኤካ ሌካ ናታ እጸብጥ ዐልኮ። እብሊ ብርጪቅ እወዴ፣ እብሊ ከመዶረ እወዴ፣ እብሊ መንስሙ እወዴ። ደሐን ዐለት ነፍስና። ወእግል ንሽቄ በሀልት ንሕና እግል ንሕለፍ ግና እንደ ንብል አይቱ ግሩም ዐና። ምኑ እሊ ለቤልኮካ እንደ ሓጨርኮ ተሃጌካ ሌኩም በረይም ቱ። ዲብላ ናይላ ክኒ ናይ ወያነ ከምሰል መጽአ እሊ ፕሮግራም ፋሕ ቤላ ምንና። ተወራር ቱ። አይዋ፣ ተወራር ናይ ወያነ። ኩልና ጌስና። ዋላ ለጅንድየት እብለካ ለሌኮ ምስልየ፣ ዋእ ወያኔ ደኣ ኣብ ልዕሌና ክትእውጅ ከኣ እዚኣ ኢሉ ኩሉ እቲ መንእሰይ ባዕሉ ተበጊሱ፣ ንሕና ክንብገስ ኢና ትብለኒ። ከላስ ምሽክለት ኣለውኒ፣ ኣናማ ግድሕ ደጎ ትቤልኮ ወምስሎም ጌስና ዲብል ኣደባባይ ኣከራ ወዲ ዝግታ ድዮም ገለ ዓለው ዲቡ፣ ዋእ ምጉቲ ውዳየንትን ትገይሳ እንደ ቤላ በልሴና። ከምሰል ኣቕበልኮ ከኣኒ ለጋድም ኩሉ ኮመዶራ፣ ብርጪቑ፣ ገለ መሌሁ ኩሉ እንዳሓድገው እቶም ሰበት ጌሰው ለዓደድ ዓቕምየ፣ ለዓደድ ዓቕምየ ለገብእ ከኣኒ ኣብ ትራክተር እንደወዴኮ ዲብለ ጋሕቴላይ ለኣዝቤክዎ መሃላ ኣግድየ። ወኣስከ እዚ እባ እማነት ናቶም ርኤካ ኣለካ ገስእለካ ለዓፍሽ ናቶም ልግባእ ምን ንኢሽ ኣስከ ዓባይ ርኤካ ኣለካ ገስእለካ ናይላ ሽሂዲን ልግባእ ወናይላ ሃለው ልግባእ መስኡልየት እንደተሓመልኮ ግለ ኣስእለካ እግሎማ ኣካይዶም። እሊ ከምሰል በጥረ ምንና ኣነ ይበጠርኮኒ። እታ ፈሻሽ ሃሌት እንደ ካሬክዋ ብ500 ዲባ እንደ ጋእኮ እነብር፣ ኣጀኒቸ ኣነብር። ሚ ተ ለትካሬኪ? ቤት ሻሂ ካሬኮ። እላ ቤት ሻሂ ምን ኣርባዕ ኩባየት ወሓተ በራድ ወሓተ ዳፉር ምኑ ዲብ መርሐለት በጻሕኩ። ዲብ መርሐለት ለአብጽሐተኒ ከኣኒ እሎም ጅኑድ በዲር ለአምሩኒ እንደ ልርሕሙኒ ዝብ ዓድኻ ብልዓዮ እንደ ልብሉ እግልየ መጽኡኒ ዐለው እግል አስእለካ። ከምዚ ግበሪ በኺታ፣ ከም እንውደይ በኺታ ልብሉኒ፣ ኣባ ለቤለውኒ እገይስ ምና ለዓልኩዋ ርኤካ ኣለካ። ዲብ ደረጀት በጻሕኮ። ኣብ ሰበብ እሎም ጅኑድ ለምስልየ ለዐለው ለልርሕሙኒ፣ ምስልየ በልዖ ወጽላል ጋእኪ ግና ኣለኪ፣ ኣብሽርኪ ገለ እንደ ልብሉኒ፣ ኣና እሎም ሚኒስትሪ ዕዮ ሰብኣዊ ድሕነት ከኣ ዐለው፣ ፍርጅ ይዓላ እግልየኒ፣ ዋእ ፍርጅ ክልኡቴ ሐዜኮ ሰላደ ኣሰለፉና ንብሎም፣ ጠዋላ ሃይቡኒ። ሃይቡኒ፣ ወለዲ ኣለባኒ ግን ዴና ንፈዴ። ዴኒ ጠዋለ ሰበት ፍርጅ ረኸብኮ፣ ወእላ ፍርጅ እላ ለሕኩመት ለሀበተናታ ገለ ከራሲ ወዴክዋ፣ ገለ ፍርጅ ወዴክዋ፣ ወፍርጅ ሰበት ረኸብኮ፣ ሽወያ ተጠውር ወዴ ሊኮ ማለት ቱ። ጠወርኮ። ወእግል እሊ ፍርጅ ናሌ ካልኣይት ፍርጅ እግል እውዴ ቀደርኩ። ኣባ እቶም ለሳዓደውኒ ቱ እግል ኣስእለካ ስጋ ሓርድ ዐልኩ። ወሺሮ እወዴ፣ ባስታ እወዴ፣ እንደ ጠወር ገይስ። ማለት ሲ ለሰላድየ ዲብ ሳክት እሊ ወድያኒ፣ ዲብ ዓፍሽ ወድያ፣ ዲብ ኩሉ ወድያ ዐልኮ። ወብሊ እንደ እብል፣ እንደ እብል፣ እንደ እብል ዕቁብ ምስላ ጀማዓት ኣቴ። ሻሂ እንደ ነዘቤ ወላ ብልዕ እንደ ኣዘቤ እንደ ጠወር ጌስኮ። እንደ ጠወር ከምሰል ጌስኮ ለቤት ከማን ጨፈቃ ለዓለት ወለቤት እኪት ለዓለት ሰበት ተሃይበኒታ ኣና ዲብ ደረጀት ኣብጻሕኩዋ። ግሩም እግላ ሸቄኮ። እላ ለዲባ ሌናት ወላ? ኬን። ኬን ታ፣ ያ፣ ኬን። እታ ተላ እግል እላ ቤት ለመርሐት እግል ለመርሐት፣ ኣሰ። ኣይዋ። ኣዜ ዲባ እንደሌኮ ኣና እግል እላ ቤት ለእሸቅያ ለሌኮ። እግላ ኣስኔኮ ወእግላ መርሐለት ሰበት ኣብጽሐተኒ ኣምር እግላ ማይ ሐደክዋኒ። ሰበትኒ ለሃይበካ እንተ ለእሉ ትሽቀለት ቀድር። እግላ ግሩም ኣስኔክዋ፣ ግሩም መስከብ ወዴኮ እግሎም፣ ወንደ ትብል፣ ወንደ ትብል ዓቤት፣ ኣርባዕ ጠሊት፣ ሓምስ ጠሊት ሓርድ ዐልኮ ዲብ ነሃር፣ እንጄራ ክል እሊ ልደርደር፣ ሰለስ ሸቃሊት ዐለያ እግልየ፣ ኖሸ በዲር እሸቂ ዐልኮ። ምነ መርሐለት ዲብ ክልኤ ሸቃሊት በጻሕኮ። ወቤት ዐባ። እግል ኣስእለካ ወለሽቁልዬ ዐባ ለፈሻሽ ግርምት ታ፣ ኣውቲስታ ሰበት ብዲባ እግል ኣስእለካ ዲባ ወክድ ለሀይ ኣና ግሩም ሸቂኮ እብል። ማለትሲ ኩሎም ጅኑድ ቶም ኣምሩኒ ወዔጻት ገኣው እግልዬ ኣብሽርክ እንደ ልብሉኒ ኣነ ከማን እግል እሕትራም ናቶም ለለትሐዝዮም ዐረትት መዕረፊሆም ባኞ ብዲባ ለአካነት ግሩም ምና ከምሰል ሸቄኮ። ኣይዋ፣ እላ ቤቼ ከኣኒ ማዕነውየት ኣማ ሀበተኒ፣ ዲብላ ኡካነት ስሚንቶ ሃይባዕሎ። ኣና ጅንድየት ኣና ገዲመት ሀበኒ ወዲ ሐጂ፣ እሎም ኩሎም እንደ ሀብካሆም እግልየሲ ዲብ ቤት ጨፈቃ ትነብር፣ ወምእንሰር ክራይ እነብር። እግልየሲ ኣመት ይትወደ እግልየን ምን ቤኮ ወዲ ሐጂ ወረቀት ከትባ እግልየ። ወረቀት ከትባ እግልየ ባጽዕ ጌስኮ። ባጽዕ ጌስኮ ኣቶ ወልዳይ እናስ ሙሕተረም እግል ኣስእለካ እግል ጅኑድ ልግባእ ወላ ማዕነውየት ለሃይብ ነፈርቱ፣ እዋእ ገዲም ተጋዳሊት ስለ ዝኾነት ኢሉ፣ ንሱ በታ መንግስተይ ዘፍቀደለይ መሰረት፣ በታ ንኡስ ዞባ ዘፍቀዱለይ ሓጊዙኒ። በታ ንሱ ዝሓገዘኒ ከኣኒ ኢለ፣ ኣነ ዲብ እሊ መደት እሊ እቶም ለሃበውኒቱ ኣነ በገስኩ። ወእሊ ክልኤ ናይ መሽቀይ ዛቤና ወእግሉ እንደ አሸቀ፣ አይዋ፣ ረመዳን ምድርቱ እግሉ እንደ አሸቀ ዲብላ አካነት እንደ ገሴኮ፣ ዲብላ ሸቃላ እንደ ወዴኮ፣ ዲብላ እንደ ገሴኮ፣ ኖሺ አሽቄኮ፣ ክልኤ ባቤ ፈታሕኮ፣ እለን ክልኤ ባብ ረፋዕኮ ማለቱ። ምኑ አስበርኮ። ገለገለ ዶል ሃይቡኒ ወገለገለ ዶል እረክብ ርኤካ እለ ቤት አልሐምድልላህ አይቱ ሽቁል ሰበት ረከብኮ ወማዕነውየቼ ደሓንታ እንደ ሸቄኮ እግል ቀይር አነ ለእብል ሰበት ጋእኮ ርኤካ ኣለካ ዲብ እለ መርሐለት በጻሕኩ። ወምን እንሰር ከማን ብእሼ መጦሪ እንደ ገኣ ዲብለ ሳዕደኒ። አነ ለይሀሌክዎ ወክድ እቱ መጽእ ሽቁል ሐቆ ይአለቡኒ እሊ ቤት እቱ ለሳነ እግልዬ፣ እቱ ወደ እግልዬ። አዜ ለሐያት ብዙሕ ዲብ ሕኩመት ኤረትርያ ማረስና ዲቦም ዐቤና ሰበት ገአና ርኤካ ኣለካ ገስእለካ ንሕና ሕኩመት ኤረትርያ አድረሰተና ወዲብ ልበጽሕ አብጽሐተና ወናደልና እሊ ኩሉ ንሕና ላዝም እግል ርሕና ይበደ ምንናኒ ገስእለካ። ከፎ አድረሰተና ማምኒ ከፎ ንሸቄ ወከፎ እግል ንቀይር ንቀድር ሰበት ስቀት ዲብ ነፍስና ብዲብና አና ናይ አዳም ይሽዕር እቡኒ። አና ናይ ነፍሼ ቱ ለእሽዕር። ሰበት ሚ እለን ፈግረያ ለልትበሃል፣ እለን ከምኒተን ለልትበሃል፣ ብዙሕ ሕሜታታት ዐላ ይኮን ዲብ ለዐድ። ንሕና ግን እሉ ኩሉ እንደ በተክናሁ ለጌስና ንሕና እዝን አለቡኒ ኣብ በርናምጅ ናይ ነፍሼ እገይስ ወዲብ ነፍሼ እንደ ተንከብኩ አነ እገይስ። ለስእለካ ወዲብ ነፍሼ ሰበት ተንከብኮ ቱ እሉ ኩሉ ደረጀት በጻሕኮ እግል ኢበለ ቀድር። ሒሳም ሙስተቅብላትና እቶም እሉ ሰምዕ ጸናሕኩም፣ ሙናድለት በኪተ ምንያ አንበተት ወበያ ጌሰት ወስካያ ባጽሐት ህሌት። እለ አዜ ምስላ ንህድግ ዐልና ወእብ ርሒቡ ሻርሐት ክልነ ህሌት። ዲብሊ ዲብ መዲነት ሐቴላይ ማህዬ እምበል እሊ እሉ ትወዴ ሄኒ ዲብ ልጃን እንደ እቴት ዲብ ዐማር ሸዐብ ወናይ ሕኩመት ሸቀ ክምሰል ህሌት ቱ ለአሰአለውነ፣ እብሊ ህይ ምን ክምሰል ትብል እግል ንስማዕ ቱ። አይወ፣ ሙናድለት በኪተ፣ እዜ እላ መዲነት እለ እግል ጠወሮት፣ ሽብህ መዲነት በላም አለው፣ ከም መዲነት ዐባይ እግል ትግባእ ሰእየት ብነ፣ ሚ ቱ ለናይኪ ዶር ዲብሊ፣ ዲብ አወልድ አንሳት ልግባእ ወዲብ ብዕድ ልግባእ፣ እንቲ ሄኒ፣ መሰለን ክም መሰል ሰኔት ናይ አወልድ አንሳት እንቲ። አይወ። እሊ ኩሉ እንደ ሐለፍኪ ለደረጀት ባጽሐት ህሌኪ። ወእናስ እንዴ ገብእ ወለት አንሰይት ክና ዲብ ልትዐወት ለዐድ ከማን ማረ ፋርሕ ቱ እግል ኢበል ቀድር። ከእሊ ወሸርሐከ እግልዬ። ግሩም። ናይ አዋልድ አንሳት፣ ክሱስ ናይ አዋልድ አንሳት ወዲብ እለ ዐድ እሊ ገአ ምን ገብእኒ፣ ንሕና አዋልድ አንሳት እግል ንጨቀጥ አለብናኒ። ላዝም ንሕና ፈዳብያም እንደ ገአና፣ ዶርና እንደ አመርና፣ ዲብለ ገአ ሽቁል እግል ንንጃሕ ክምሰል ንቀድር፣ እግል ኩሉ እሊ ለናይላ ጨቂጥ ልበሃል እንደ ሐደግናሁ እግል ንጠወር ክምሰል ንቀድር፣ አና ተውስየት እግል ሀብ እቀድር። ወዲብ እለ ዐድ እሊ ከማን ዲብለ ገአ ናይ ሸዐብ ጋሕቴላይ ደሐንተን ዲብ ሽቁለን ዲብ እሊ ናይ ወዲ ለምለም ሸቅያ፣ ኣብ እስተን ዲብ ግንባር ለሀለያ ወአብ እስተን ለአስተሽሀደያ ማለትሲ ዶር እግል ምን ሕኩመት ይሐዝያኒ ወረክበያሁ ምን ገብእኒ ከማን አና ፈዳብያት ተን ለእብል ሰበትኒ ኖሰን ነብራ ዲብ እሊ ፕሮጀክት ጋሕቴላይ ለርኤክዎ ናትና እተን ተን ሸቅያ፣ እተን ተን ለደምዓ እግል አስእለካ። ረክበያ ምን ገብእኒ መሳዐደት ወፕሮጀክቲ ክምሰል እሊ ለልሸቀ ምን ሀላ፣ ምነ ውላድ ተብዐት ለአዋልድ አንሳት ሐይሳ እብል አነ። ሰበትሚ እርእየን ዐልኮ ምስልዬ ሸቅየ ዐለያ፣ 50 ወ60 ወ70 ገብአ ምስልና ሸቅየ ዐለያ እግል አስእለካ ዲብ ሕርሻ። አዜ እለን መጃል ረክበያ ምን ገብእኒ እለን አዋልድ አንሳት አና ምንዬ ወለዐል ክምሰል ሸቅያ ስቀት ብዲብዬ ዲበን። ወዲብ እሊ ጋሕቴላይ አነ ሚ እብል መስለካ፣ ወለት አንሳይት ኖሳታ ለእግል ሕርየታ ወእግል ሐቃ ለእግል ትብደለ ትቀድር። ማለትሲ እንደ መጽአ ሕኩመት እንደ ካሕካሓ ንዒ ፍጋሪ ለብላ አለቡኒ። እታ ለጸገማ እንደ ደሌት በስ ከምና ናሊ እግል ትፍገር ክትቅደር ሀላ እግላ ወከምኒ ከረ ከጂጃ አለያ ከጂጃ ዐብዱኖር፣ ስዕዲ ሌት አና ለአምራ ምስልዬ እደ ብእደ ርኤካ ኣለካ ገስእለካ ለፈግረያ ወለሸቅያ ለሀለያ ዲብሊ ለያ ብዙሓት ከማን ከምኒ ከሜና እግል ልግበአ አነ እትመኒ እግለን። ወዲብ እሊ ለሀለያ ከማን ረክበያ ምን ገብእኒ እሊ ሕኩመት ከምኒ ናትና ፍርሰት ረክበያ ምን ገብእኒ ምንና ወለዓል ግልሽቀያ ከምሰል ቀድራ ወላሂ፣ እደምን አነ። ክለስእለካ ፍርሰት ረክበያኒ። ፍርሰት ረክበያ ምን ገብእኒ፣ አዋልድ አንሳት ምን ሐቴ እሊ ወድያኒ። ነቃሰት ምናተን እንደ ነቅሰያ፣ እለ ወድያሁ አለበኒ እብል። አይዋ፣ እዚ መሃር ለመስለኪ ጅህድ ብዙሕ ለአትሐዘ በለቼ፣ ንዳል ንዳል ቱ በአማን አይዋ። ማረ ክቡድ ቱ፣ ላኪን አይዋ። ምኑ ወለዓል ማ ጅህድ ለሸዓብ እግል ልጣወር አይዋ። እግል ልፍሀም ገብአ ምን ገብእ፣ ብጋሰተ ምን ቤት እግል ትግባእ እም ቱ ለሸቀ ዝያድ አይዋ። እግል ይባል ቀድር። ጉድ ማለክ። ሲት፣ ተፍህም። እዚ፣ እሊ ገብአ ምን ገብእ፣ ለአዋልድና እግል ልጠወራ፣ እግል ልትዓለማ፣ ደረጀት ዐባይ እግል ልብጽሓ ህዬ ተረት ምንክን ቱ ለአዳም ልትጸበር ለህላ። አይዋ። እለ ከፎ እግል ትግባእ በ ትብሊ፣ ምስ ክሉ ምስል እንደ ገብአ፣ ሐተ እንደ ገብአ እግል ልሽቄ ሚ እግል ሊድ ሀለ እግሉ? እተን እንደ ፋህመያ ማለትሲ እሊ ሀማደኤ ርኤካ ኣለካ ገስእለካ ዶረን እንደ ዓበያ ዲብ እሊ፣ እግለን ድራሰት ዲብ እሊ መሕበር ናይ አዋልድ አንሳት፣ እግል ልትሀየበን ሀላ እግሉ። ካልኣይ ነገር ከማን መሳዓዳት ሀላ መስለኒ እግሉ እንደ ወደው እግል አስእለካ ዶር ዓቢ ዶል ልተልሀው ወላ ሐቴ እተን ለገስራሁ አለበኒ እብል አና። ናይ እናስ እሊ በዲር ፈግረየ ምኑ ይኮን እግል አስእለካ እዘ ጋሕቴላይ ጠብዓን ዝሩፈን ሰበት ብዲበን ርኤካ ኣለካ ኩለን ዲብ ሽቁል ተን ለልውዕላ። አይወ፣ መጃል ናይ ሽቁል ረክበያ ምን ገብእኒ፣ ሐቴ ጸቁጥ ናይ እናስ እንደ ሀላ እግላ እንደ ቤለት እንደ ጸገመያ ዲብ ቤት ለትውዕል አለበኒ። ማለትሲ ኩሉ ደሐንቱ ለዓድ አነ እባ ርእዩ። እዚ ብዙሕ ጭቁጣት ሀላ እግለን፣ ሐተ ወክል እግል ለሀለ ቀድር። ግን አብ ዓመት ጸገም ናይ ብእሳ እንደ አመረት፣ እታ ገርሀት እግል አጀኒታ እግል ተድርስ እንደ ቤለት፣ ወእግል አጀኒታ እሊ እግል ትውደ እንደ ቤለት ርኤካ ኣለካ፣ ግራህ ትውዕል። እንደ ወዐለት ዮምየታ እንደ ነስአት ርኤካ ኣለካ፣ ወይ ናይ አጀኒታ ትደፍዕ፣ ወይ ገለ ትወዴ። መብዛሕተን አነ እርእየን ርኤካ ኣለካ፣ ገስእለካ፣ ከመይ ተን እለን ሳሆ ኣለያ ምስልና እንሰር፣ ገለ ገለ ትግሬ ኣለያ ምስልና፣ ብዙሕ ከምሰል እሊ ናይ ብዕድ ዐድ ይኮኒን ገስእለካ። መጃል ናይ ሽቁል ረክበያ ምን ገብእኒ፣ ወላሂ ጥቁጣት እሊ ይሀላን እብል አና ዲብ እሊ ዐድ እሊ። ሐር ከማን ሀማደኤ ዶር ብዲበን ዲብ እሊ ሀለያ ከጂጃ ዐብዱኖር አሌት ወኩለን ዲብ ኩሉ ልዋሰአተን ዶረንሲ ለዐባ ዶር ብዲበን። አነ እብል ወለት አንሳይት፣ ሐቆ ብእሳ ይሀላኒ አገልግሎት ጌሳ ምን ገብእኒ እምበር ድራር ትመያ አለቡኒ ትገይስ። ዲብ ወዲ ለምለም ድዩ፣ ዲብና ናይ ሕርሻ ድዩ፣ ዲብ ኩሉ አትያ ርእየ። ሸቀ ማለት። አይወ፣ ሸቅያ። ሸቅያ። አዜ ለመጃል ናይ ሽቁል ረከባ ምን ገብእኒ፣ አዋልድ አንሳት፣ ንሕና አዋልድ አንሳት ናቅሳት ንሕና እንደ ቤላ ለልገሰይ አለቡኒ ባህለቼ ቱ። ዶርክን ዲብ ተዕሊም ከፎ ቱ? አሳስ ናይ ኩሉ ናይ ዐቦት ገብአ ምን ገብእ ተዕሊም ሰበት ገብአ ወመዳርስ ሰበት ሀለ እግልና፣ ዶር ናይክን እግል ትግባእ ባህለ፣ ዶር አንሳት እግል ልትዐለማ። አይዋ፣ ዶር ናትና ንሕና እግል እለን አዋልድ አንሳት እንዴ ረከብካሀን፣ እግለን እንዴ አከብካ፣ ሚ ቱ ፋኢደቱ ድራሰት ወእግል ድረሳ ከምሰል ሀላ እግለን፣ እዋ፣ ንሕና ኣይንገስርኒ እግል አስእለካ። ዲብ እሊ ዐቦት፣ እሊ መድረሰት ናይ አንስ እግል ልግባእ፣ እተን ከማን የአብያሁን እግል አስእለካ። ዶር ዲቡ ንሕና እግል ነንቀሕ እንቀድር፣ ወላ ሐተ አለቡን እሊ። ለሸዐብሲ ጸገም አለቡን። እግል እሉ ኩሉ ግን እብል አነ ለሽቁል ቱ። ሐቆ ፈሀመያ፣ ሐቆ እሉ ወደያ። ላዝም እንደ ፈሀመት እኮ ትፈግር ህሌት ምን ቤት። ወዝሩፍ እንደ ገአ ዲባ። ኩሉ እንደ አመረቶ ቱ እግል አስእለካ። አዘ አነ እብል እሊ ናይ ዐቦት እሊ መድረሰት ልግባእ ወኩሉ ልግባእ ሲ እግል ልግባእ ገአ ምን ገብእኒ ለሽቁል እግል ለሀለ ሀላ እግሉ እብል አነ። አዘመ ሀላ፣ እሊ ኩሉ እንደ ንትሃገ ዐልና፣ አይዋ። ምን ዕዉታት አወልድ አንሳት እንቲ ለልብል ቱ ለሚሽን ባጸ። አይዋ፣ አይዋ። ዕዉትት ክምሰል እንቲ ዋድሕ ቱ። አይዋ። አዜ ክም ንእሽ ናይ ሆቴል ለትመስል ወክምሰልሁመ ናይ ሽውየ ናይ ናብራ ብዲባ ወእሊ ብዲባ ቤት እንቲ ለእለ ትቀድር ዋይደት ህሌኪ። አይዋ። አማ ቀላል ኢኮን፣ ዐባይ ተ። አይዋ። ምን ድላ ወሐርመ ሀለ እግልኪ፣ አይዋ። ትሽዐይ ዱሊት ህሌኪ ኢንሻአላህ። መለኬቱ ልትጠዊሩ። መዕና ዘይ ምን ብዳየት ምን አሳስ አንበትኪ ወዘይ እንደ ትትወቀል ገይስ ህሌኪ። አይዋ። አዜ እብ ሰበት እላ ቤት እላ ሻቀይታ ለህሌኪ፣ ከፎ ሻቀይኪያ፣ ምትወዲ ዐልኪ፣ ሰለፍኪ፣ ማሞ ወዴኪ? አይዋ፣ አልሐምዱሊላህ፣ አና አይቱ፣ አወልዬ ዲብ ሽቁል ሰበት በገስኮ፣ ሰሉፍ ልበሃል ይሰለፍኮኒ። እግል እላ ቤት እሸቅያ እንደሌኮ፣ አብ ለሀበቼ አነ ሸቂክዋ። አብ ለሀበቼ እንደ እብለካ እንደሌኮ፣ ለሽቁል ናሌ ግሩም ሰበት ሽቁል እሸቂ ዐልኮ፣ እግል እላ ቤት ለገብእ፣ አብ ሐተ መረት ኢረፈዕኮኒ። እሸቄ፣ እከሬ፣ እሸቄ፣ እግል ሞራለ ለገብእ እዛቤ፣ እግል ብልኬቲ እዛቤ፣ ከራሲ እዛቤ። ማለት አብ ሐተ ወክድ ለአምጼክዎ ኢኮኒኒ። አብ መደት መደት እንደ እወዴቱ ለሸቂክዎ እላ ቤት። ደፋእ ትብል። አይዋ፣ አብ ደፋእ ደፋእ እንደ እብል ሽወየ። አዜ ከምን እንደሌኮ፣ አዜማ አባጠራ ምሽ ሽወያ ዶል ጸግመና አባጠራ። እንደ አባጠራ እንደሌኮ፣ እንደ ጸናሕኮ ሽወያ ረከብኮ ምን ገብእነ ከኣኒ አተላልያ ለቤት አብ ከምኒታ እምበር አብ ሰላዲ እንደ ሰለፍኮ እንደ ልወዴኮ ይኮኒኒ። እስከ መዋይዳት ህሌኪ ዲቡ እስከ ስሊና። አና? ማህለቱ እሊ ሖሽ እሊ። አይዋ፣ እሊ ሖሽ፣ እሊ ትርእዮቱ፣ እሊ ክልኤ ቤት ቱ። ከሺነት ሀሌት እግልዬ፣ እለ ቤት እለ ከኣኒ ሽወየ ናይ መክዘን፣ ወእሊ ከኣኒ ናይ ዓፍሻ ሀላ ዲቡ፣ ከራሲ ብዬ፣ ጠረቤዛታት ወዓራት፣ ወእለን ክልኤ ፍርጅ፣ ኩሉ ናይ ቤት ብልዕ ላላ ከስስ ኩሉ ብዬ። እሊ እንደ እብለካ ግን እንደ እሸቄ ወእንደ እዛቤ። በስ አብ ለሀበቼቱ። ምን ሕኩመት ይሰለፍኮ ወምን ገሌ ይሰለፍኮኒ። ከምና ለካ። ብዕድ ማ አፍሱል ሀለ ገሌ ባደ ሀለ ዲ እሊ። ሞት ወሊ ዋስልቱ። እሹ። ለአፍሱል ዲብ እሊ ግልሽ። አይዋ፣ አዜ እሊ ከምሰል አትመምኮ ዲብላ እለ ቤት እላ ብዙሕ ሽቁል ሰበት ይአለባኒ ወሽወየ ሽቁል ሰበት በርዳ። ባኞ እለ አርበዕ ባኞ ዋድየት ሀሌኮ፣ ምን እንሰር ከኣኒ ዲብ እላ፣ ከም ሆቴል መስል እንደ ወዴኮ ሽወየ ሽቁል ምን እረክብ እግል ሳዕደኒ ቀድር ለልብል ሳእየት ሰበት ወዴኮ፣ እለ ቤት አዘ ሰር ሰር ወዴክዋ ሀሌኮ ሰበት ሽወያ ከም ንትርእዮ አብ ሐተ መረት ሰበት ረፍዕ ንቤልኮ ካይኮን ኩሉ ጸግም። እዋን ለእረክብ ከኣኒ ሽወያ እለ ሆቴል እግል አተላለ እብል ሀሌኮ። ወምስላ ከማን እለ ባኞ ሽወያ ናቅስ ምን የላ እግላ እግል አስኔቱ ወምና ከማን እብል እንሻላህ እሊ ባስከት እግል እውደ ባስከት እግላ ናይ እግል፣ አርድ። አይዋ፣ ባስከት ናይ አርድ እግል እውደ እግላ። ምና ዜንጎ ለልትከረ ዲባ። አይዋ፣ እግል እውደ ዲባ ሐስብ። እሊ ኩሉ ግን እንደ እብለካ ደፋእ እንደ ቤልካ ለልሸቀ ሰበት ገአት፣ አልሐምዱሊላህ ዲብላ በጻሕኮ እብል። አይዋ። አይዋ። አዜ ሖሽ ሰና ለቱ ወገለ ዋይደት ታክለት ዲቡ ህሌኪ። አይዋ። እንደ ገርም ግልም ጸግልኪቱ። ኢንሻአላህ። አይዋ። ኢንሻአላህ። አይዋ። እሊ ገብአ ምን ገብአ አዜ፣ ዲብ አክር፣ ሚ ደረጀት ክትብጽሒ ቱ ለትሐዚ? ክነ ብግስት ህሌኪ፣ ላኪን ዋስል ሀለ ለሽቁል ክል ሳዕ። አይዋ፣ በስ አና እብል መስለካ ዐድና ሰላም እንደ ረክበት እግል አስእለካ፣ ወኢንሻአላህ ሽቁል እንደ ትፈተሐ እግልና እግል አስእለካ፣ እላ ሆቴል እንደ ወዴክዋ፣ ሆቴል እንደ ገአት፣ ምን እሊ ሆቴል ወለዓል እግል እውደ እንደ ቤልኮ ሰአየት አለብዬኒ፣ አልሐምዱሊላህ። እላ እግል መንበሮዬ ወእግል መንበሮ ዐጄ እግል ትእከለኒታ ለልብል ሰአዮብ ሰበት ሀላ እግልዬ ርኤካ እግል እላ እንዳ አስኔክዋ እንዳ አጽፈፍክዋ እንሻላህ ሽቁል ንረክብ ንብል። እምበር ምን እል ወኬን እግል አተላለ እንደ ቤልኮ ለሐስቦ አለብዬኒ እላ ዐደድ መቅደረቼታ ወአልሐምዱሊላህ ዲብላ ደረጀት በጻሕኮ ወምን እለ ወኬን ሐቆ ሆቴል ወዴኮ ወእሊ ባኞ አስኔኮ ካልእ ለእመነየ አለብዬኒ ለሐዜክዋ ረከብክዋ አሌኮ ማለት ቱ። ናልዬ ወዴኮ አሌኮ ምነ ክራይ ቤት ነፍሼ ቀደርኮ። ወእብ ነፍሼ ነበርኮ። እግል ዐጄ እግል እስረፍቱ ወእግል ነፍሼ እግል እቅደርቱ ወዕያልዬ ካልእ ሚ ሀላ እግልዬ። አይዋ። አዜ ሚ ሀላ ዲብ እሊ ሙስተቅበለት አዜ ልርኡነ ህለው። አይዋ። በኪታ ክእነ ጋይሰት ህሌት። አዜ ሐቴ ሰኣል ህሌት እምርት። አይዋ። ለሐቆ ገብአት እለ በኪታ ዋልደታ እማ ዲብ ሐዳራ ምስል ሐዳራ ህሌት ወአጀኒታ ዲብመ ናጅሐው ዋልዳ ወግላ ባጽሓ ወግላ ተሀዴት ወለ ሰበት ልብሎ። አይዋ። እንደ ልሽረሕ እግልዬ። አይዋ። አና ብእሼ ገዲም ሙቃትል ቱ፣ ወክልኤ ጅነ ብዬ፣ ወለት ወሕጻን። እሎም ዐበው፣ አልሐምድልላህ፣ ለወለቼ ዲብ ግንዳዕ ህዲት ታ፣ ወወጄመ ሀላ፣ እቱ ሰለስ ወለት ዋልዳ ሀላ፣ ወእታመ ክልኤ ወለት እባ ሰለስ ዋልደት ሀሌት። አልሐምድላህ፣ ብእሼ ዲብ ሕኩመት ቱ፣ ከምሰል ለቤልኮከ ሳዕደኒ፣ እንደ መጽእ ሳዕደኒ እብለከ ዐልኮ። ቀደም አዜመ ዲብ መጦርዬ እንደ ገአ፣ ዲበ እዋን ፈርሰት ለረክባ ሳዕደኒ ቱ። ግን እሊ ኩሉ ሰበት ዲብ ሕኩመት ሀላ፣ ብዙሕ እሊ ኢወደ እግሉኒ እምበር፣ አጀኒቼ ጸጸግዖም ጻብጣም ቶም። እምዬታ ዲብ ረአሴ ለሀሌ፣ ለዋልዳይቼ ምስልዬ ዲብ ሜዳን ከርተት ትብል ዐለት። አዜ ላዝም አብ ዐቅምዬ አነ ስክለ ዲብ እድንያ ሌት እምዬ ዋልዳይቼ እግል አሽንና እንዴ ትሰፍሬ ምን እላ እግል አብልዓ፣ አስክ አዜ ከማን ናይ ዋልዳይቼ ሐቅ ናታ ይሀብክዋን ሰበት እብል ርኤካ ለከ ገስእለካ አና እግል እምዬ እምበር አጀኒቼ ርሖም ቃድራም ቶም። ወለቼ ዋጅባ እንደ ወዴኮ አትሀዴክዋ። ወከምሰላ ለቤልኮካታ እምዬ ዋልዳይቼ ግን ስክለ ዲብ እድንያ ሌት አየቱ እግል እምዬ እግል አንብር ወእግል እስረቼ። አዜ አወልድ አንሳት ምን ክም እግል ለትዐለማ ሀለ እግለን ወመ እግል ሊደያ ሀለ እግለን ትብሊ ዲብ አክር ኩለን ለውላድ አዋልድ ዐድና አላ ለውሉዳት ህለያ፣ ምን አዜ እግል ለልትወለዳ፣ መዕናሃ ምን ኩሉ እንደ ፈግረያ እግል ልንጀሓ ወእግል ልትዓወታ ሚ ትብለን? አይወ፣ አነ ተውስየት ለሀይብ ሐተ ወለት አንሳይት ከምሰል ናቅሰታ እግል ትሕሰባ ይአለባን ነፍሳ። ሰበት ሚ መስለካ ናቅሰት ኢኮኒኒ፣ እንደ ፈግረት ኩሉ እግል ተአምር ሀላ እግላ፣ ናይላ አሳሰን ዕያልካ ወለትካሁ ምን ገብእኒ ተርብየቱ ወመንበሮሁ ወኩሉሁ ብእሽካ ይሀላኒ ምን ገብእኒ አና መስኡልየት እንደ ተሐመለት እግል ቲግስ ከምሰል ትቀድር እትፍገር ሀላ እግላ፣ እግል ትድረስ ሀላ እግላ፣ እትፍሀም ሀላ እግላ እብል። ወሐቆ እሊ ኩሉ ወዴት ርኤካ ሌካ ፈግረቶ ምን ገብእኒ ሰዐብ ለገብእ ዲባ ሸይ አለቡን። እግላ ናይና ለብሂል ለልትበሀል እግል ትእዘም ምኑ ሀላ እግላ። መጦር ብእሳ እንደ ገአት አጀኒታ ተደርስ፣ ሽቁላ ትርኤ፣ እግል አስእለካ አብ ዐስር እዴ ወለት አንሳይታ ለእግል ደረጀት እግል ትብጸሕ ለትቀድር እብል አነ። አይወ፣ ወአዜ እተን እግል ልፈድበ ሀላ እግለን፣ ወዶረን እግል ለአምረ ሀላ እግለን፣ ለልስዕብ ዲበን ሸይ አለቡኒ፣ እግል ልበገሰ ብዲበን እብል አነ። ሽክረን በኪታ። ወላሂ ሽክረን አነ እብል። ሓይሳም ሙተቅብለትና ምስል ሙናድለት በኪታ ህድግ ዋይዳም ህሌና ብዙሕ፣ ገሌ ሽውያ እግል ነስተፊድ ምኑ ለንቀድር ንቃጥ ራክባም ህሌና እግል ኒባል ንቀድር። ከብ ስሜትኩም እግል ሙናድለት በኪታ ዲብ ሐምዳ ለእግል ዮም ዱሉይ ለዐላ በርናምጅ ህድግ ዲብ ለታም ሀላ ወደሐን አስምኖ።